ຕອນນີ້ກຳລັງເຮັດກຳແພງບ້ານ ຊ່າງກຳລັງຂະໝັກຂະເໝັ້ນຢູ່ພຸ້ນ ກຳລັງແຕ່ງລະດັບເສົາ ວ່າຈະສ້າງໝູ່ນັ້ນ ສອງຄົນ ງຸ້ມໆ ຊາວໆ ຢູ່ ສອງລາຍໜຶ່ງກໍກຳລັງຊິຕໍ່ນ້ຳ ປະສົມປູນ ຖົມຕີນເສົາ. ຕັ້ງລະດັບເສົາເພິ່ນ ຊ່າງສອງຄົນ ເສົາຮົ້ວ ແຕ່ງລະດັບ ແຕ່ງໄລຍະ ຄວາມຕົງ ຄວາມໄດ້ດິ່ງຕົວ ຄວາມຄິດຂອງເພິ່ນ. ເສົາຕົ້ນນີ້ມັນກໍບໍ່ໄດ້ແນວເຊືອກ ກໍໄດ້ເຊາະຕົວ ບັດນີ້ເຊາະຕີນເສົາ ຫຍັບຕາມແນວເຊືອກແລ້ວບັດນີ້ ມັນບໍ່ໄດ້ ມັນບໍ່ຕົງເຊືອກ ມັນແຫຍ່ເຊືອກ ເຊາະຫຍັບເຂົ້າໄປ. ທາງນີ້ກໍກຳລັງເທຄານ ເທຄານໄລ່ໄປ ເທຄານໄລ່ກົ້ນ ຕັ້ງກໍຕັ້ງໄປ ອ້າຍນ້ອຍໆ ກຳລັງຂັດໜ້າປູນ ແຕ່ງໜ້າປູນ ແຕ່ງໜ້າຄານ ຈັກໜ້ອຍ ມັນຍັງບໍ່ນັ້ນ ກຳລັງ ຍັງບໍ່ເປັນຄູ ເອີ ນັ້ນລະ ເປັນຈັ່ງຊັ້ນ ນັ້ນລະ ຍັງບໍ່ເປັນຄູ ຕັກປູນໄປເທຄານຊ່າງນັ້ນ ນັ້ນລະ ອ້າຍນີ້ກໍຂັດຄານແຫຼ້ມໆ ຢູ່ ແລ້ວກໍບໍ່ເປັນ. ຄ່ອຍເຮັດໄປລະຊ່າງເອີຍ ມັນຊິແລ້ວດອກ. ມັນກໍເລີ່ມເທຄານນີ້ລະ. ຢ່າລືມກົດໄລກົດ